ཨིས་ར་ཨེལ་ལི་སྡེ་གང་པོ་སིན་ནི་ཐང་སྟོང་ངི་ནེ་བིངས་ཏེ་ཡ་ཝའེ་ཀ་ནང་ཞིན་ས་ཆ་ཅིག་ནེ་ཅིག་ག་སོང་། ཁོང་གུན་རེ་ཕི་དིམ་ཟེར་སའེ་ས་ཆའེ་ནང་ང་གུར་ཙུགས་ཏེ་དུགས། ཨིན་ནའང་ཏེ་རུ་མི་གུན་ལ་ཐུང་ཅེས་སི་ཕིའ་ཆུ་མེད་པིན། ཁོང་གུན་ནི་མོ་ཟེས་ལ་སྨ་འབེབས་ཅོས་ཏེ་ཟེརས། ང་ཞ་གུན་ལ་ཐུང་ཅེས་སི་ཕིའ་ཆུ་ཏོང་། མོ་ཟེས་སི་ལན་ཏངས། ཅིའ་ཁྱོ་ཞ་གུན་ནི་ངའ་སྨ་འབེབས་ཅོའད། ཅིའ་ཁྱོ་ཞ་གུན་ནི་ཡ་ཝའ་ཚོད་ལྟད། ཨིན་ནའང་མི་གུན་སྲན་ཏེ་སྐོམས་ཏེ་ཡོད་པིན། ཡང་མོ་ཟེས་ལ་སྨ་འབེབས་ཅོས་ཏེ་ཟེརས། ཁྱོ་རང་ངི་ང་ཞ་གུན་ཨི་ཇིབ་ནེ་ཕིངས་ཏེ་འི་ཐང་སྟོང་ངི་ནང་ང་ང་ཞ་ང་ཞའི་ཕྲུ་གུ་གུན་དང་སེམས་ཅན་གུན་སྐོམ་རིའ་སད་ད་ལ་ཁྱོངས་པིན་ན། མོ་ཟེས་སི་ཡ་ཝའ་སྨོན་ལམ་ཞུས། འི་མི་གུན་ཉམ་པོ་ངའེ་ཅི་ཅོ། ཁོང་གུན་ནི་ངའ་རྡོ་གྱབས་ཏེ་སད་ཅེས་དུག་ལེ། ཡ་ཝའེ་མོ་ཟེས་ལ་མོལས། ཨིས་ར་ཨེལ་པའེ་སྤོན་པོ་ཁ་ཅིག་ཁྱོ་རང་ཉམ་པོ་ཁྲིད་དེ་མི་གུན་ནི་སང་སྔུན་སྔུན་ལ་སོང་། ཁྱོ་རང་ངི་ལག་པའེ་ནང་ང་ནཱ་ཨིལ་ལྩངས་པོའ་གྱབ་ཁན་ནི་བེར་ཀའ་ཁུར་ཏེ་སོང་། ང་ཁྱོ་རང་ངི་དུན་ལ་ཧོ་རེབ་བི་ཕོ་ལོངས་སི་ཀ་དུག་ཨིན། ཏེ་ཕོ་ལོངས་པོའ་བེར་ཀ་གྱོབ། ཡང་ཏེ་ནང་ནེ་མི་གུན་ཐུང་ཅེས་སི་ཕིའ་ཆུ་བིང་ཨིན། མོ་ཟེས་སི་ཨིས་ར་ཨེལ་ལི་སྤོན་པོ་གུན་ནི་དུན་ལ་ཏེན་ན་ཟུག་ཅོས། ཨིས་ར་ཨེལ་པ་གུན་ར་ཕི་དིམ་ནེ་བིངས་ཏེ་སི་ནའི་ཐང་སྟོང་ང་ལེབས། ཡང་ཏེ་རུ་ཁོང་གུན་ནི་སི་ནའི་རིའི་དུན་ལ་གུར་ཙུགས་ཏེ་དུགས། ཞག་མ་སུམ་པའེ་སྔ་མོ་འབྲུག་ལྡིར་ཡང་སྐམ་ལག་བར། རིའི་ཀ་སྤྲིན་ཐུག་མོ་བབས་ཡང་མ་ཤེད་ཅན་དུང་སྐད་ཚོར། གུར་ཙུགས་སའེ་ནས་སི་ནང་ང་ཡོད་ཁན་ནི་མི་ཚང་མ་ཇིགས་ཏེ་དར། ཡ་ཝ་སི་ནའི་རིའི་གོའེ་ཀ་བབས་ཏེ་སྐྱོད། ཡང་མོ་ཟེས་ལ་རིའི་གོའ་ཡོང་ཅེས་ལ་མོལས། མོ་ཟེས་རིའི་ཀ་ཀེན་ལ་སོང་། དཀོན་མཆོག་གི་འི་ཞལ་ཏ་ཚང་མ་སལས། ཁྱོ་ཞ་གུན་ཨི་ཇིབ་བི་ནས་སི་ནང་ང་ཚེ་ཡོག་ག་ཡོད་ཁན་བོའེ་ནང་ནེ་ཕིངས་ཏེ་ཁྱོང་ཁན་ང་ཡ་ཝ་ཁྱོ་ཞ་གུན་ནི་དཀོན་མཆོག་ཨིན། ཁྱོ་ཞའེ་ང་ཅིག་པོ་མ་ནེ་ཞན་སུའང་དཀོན་མཆོག་རྩིས་ཏེ་ཅོལ་མ་གོས། ཁྱོ་ཞ་གུན་ནི་ནམ་ཁའེ་ནང་ང་ཡ་ཇིག་རྟེན་ནི་ཀ་ཡ་ས་ཀྱད་དི་ཡོག་ག་ཡ་ཚུའེ་ནང་ང་ཡོད་ཁན་གུན་ནི་ཟོས་ཏེ་ནང་ང་སྐུ་འདྲ་ཅོ་མ་གོས། ཁྱོ་ཞ་གུན་ནི་ཡ་ཝ་ཁྱོ་ཞའེ་དཀོན་མཆོག་གི་མཚན་དོན་དག་མེད་ལ་ཀོལ་མ་གོས། ཅིའ་ཟེར་ན་ཡ་ཝའེ་མཚན་དོན་མེད་ལ་ཀོལ་ཁན་གུན་ལ་ཁོང་ངི་སྐྱོན་མེད་ཐེའ་མི་ཛད། ཤ་བད་དི་ངལ་ཚོའེ་ཞག་ཨིད་ཏུ་ཅོས་ཏེ་ཏེ་བོ་དམ་པ་བོར། རང་ངི་ཨ་བ་དང་ཨ་མའ་རྩི་བ་ཅོས། ཏེ་ནེ་ང་ཡ་ཝ་ཁྱོ་ཞའེ་དཀོན་མཆོག་གི་ཏང་ཅེས་ཅན་ནི་ས་ཆ་བོའེ་ནང་ང་ཁྱོ་ཞ་གུན་ནི་མི་ཚེ་རིང་མོ་ཕུད་ཐུབ་ཨིན། མི་མ་སད། རང་ངི་ཞི་སྨད་མན་པ་ཞན་མ་ཉམ་པོ་ལུས་འབྲེལ་མ་ཅོ། རྐུན་མ་མ་རྐུ། སུ་ཞིག་གི་གྱབ་གལ་ལ་སྤང་པོ་ཟུན་མ་མ་ཏང་། ཞན་མའེ་ཁང་པའེ་ཕིའ་དོད་པ་མ་ཅོ། ཞན་མའེ་ན་མ་བུ་ཚ་ཡ་བུ་མོ་ཚེ་ཡོག་ལང་ཏོ་ཡ་བོང་བུ་ཡ་ཞན་མའེ་ཨིན་ཁན་ནི་ཅི་ཞིག་གི་ཕིའང་དོད་པ་མ་ཅོ། ཡ་ཝའེ་མོ་ཟེས་ལ་མོལས། ཨིས་ར་ཨེལ་པ་གུན་ལ་ཟེར། ངའེ་ཁྱོ་ཞའ་ནམ་ཁའ་ནེ་སྤེ་ར་ཏང་ཁན་བོ་ཁྱོ་ཞའེ་ཐོང་ཏེ་ཨིན་ནོག། ངའེ་ཚབས་ལ་ཅོལ་ཅེས་ལ་ཁྱོ་ཞ་གུན་ནི་མུལ་དང་སེར་རི་སྐུ་འདྲ་ཅོ་མ་གོས། ཡ་ཝའེ་སི་ནའི་རིའི་ཀ་མོ་ཟེས་ཉམ་པོ་ཞལ་ཏ་སལ་ཚར་ར་ཅིག་ཁོང་ངི་ཁོའ་རྡོ་ལེབ་ལེབ་ཉིས་སལས། ཀ་བོའེ་ཀ་ཡ་ཝ་ཁོང་རང་ངི་ཕྱག་ཉམ་པོ་ཀ་གྱ་གུན་བྲིའ་ཛད་དེ་ཡོད་པིན། མོ་ཟེས་རིའི་ཀ་ནེ་ལོགས་ཏེ་ཡོང་ང་ཏུས་མང་པོ་གོར་པ་མི་གུན་ཨ་རོན་ཡོད་སའ་ཛོམས་ཏེ་ཟེརས། ཡོང་། ང་དང་གུན་ལ་ལམ་སྟོན་ཁན་ནི་ལྷ་ལྷ་མོ་གུན་ཅོས། ཏེ་མི་མོ་ཟེས་ང་དང་ཨི་ཇིབ་ནེ་ཕིངས་ཏེ་ཁྱོང་ཁན་བོའ་ཅི་སོང་ང་ཞའ་གྱུས་མེད། ཡ་ཝེའི་མོ་ཟེས་ལ་མོལས། དག་ས་རང་ཡོག་ག་བབས་ཏེ་སོང་། ཅིའ་ཟེར་ན་ཁྱོ་རང་ངི་ཨི་ཇིབ་ནེ་ཕིངས་ཏེ་ཁྱོང་ཁན་ནི་མི་གུན་ངན་པ་གྱུར་ཏེ་སྡིག་པ་ཅོ་རུག། ཁོང་གུན་ནི་ངའེ་ཀའ་ཏང་ཁན་བོ་ཨི་ཙམ་གྱོགས་པ་རྗེད་དེ་ཁོང་གུན་ནི་ཕིའ་བེ་ཙོའེ་ཟོས་ཏེ་ནང་ང་སེར་རི་སྐུ་འདྲ་ཅོས་ཏེ་ཅོལ་དུག། ཡང་ཏེ་བོའ་མཆོད་པ་ཕུལ་ཏེ་འི་བོ་ང་དང་གུན་ཨི་ཇིབ་ནེ་ཕིངས་ཏེ་ཁྱོང་ཁན་ནི་དཀོན་མཆོག་ཨིན་ཟེར་དུག། ཡོ་ཤུ་མི་གུན་ནི་ཀུ་ཅོ་ཏང་ངིན་ཚོར་ར་ཅིག་ཁོའེ་མོ་ཟེས་ལ་ཟེརས། གུར་ཙུགས་ཏེ་ཡོད་ས་ནེ་རྨག་མིའི་སྐད་ཚོར་ར་རག། མོ་ཟེས་སི་ལན་ཏངས། འི་བོ་གྱལ་ཁ་ཐོབ་ཁན་ནི་ཡ་རྨག་ཕམས་ཁན་ནི་སྐད་མན་ནོག། ངའེ་ཚོར་ཁན་བོ་ནི་ལུ་ཏང་ཁན་ནི་སྐད་ཨིན་རག། མོ་ཟེས་གུར་ཙུགས་ཏེ་ཡོད་སའེ་ཉེ་མོའ་ལེབས་ཏེ་བེ་ཙོའེ་སྐུ་འདྲ་དང་མི་གུན་རྩེའ་ཐོང་པ་ཁོ་ཤྲོ་ཤན་ཏེ་ཡོངས་ཡང་ལག་པའེ་ནང་ང་ཁུར་ཏེ་ཡོད་ཁན་ནི་རྡོ་ལེབ་ལེབ་གུན་རིའི་ཀ་ནེ་ཡོག་ག་གྱབས་ཏངས་ཡང་ཏེ་གུན་ཆག། كفرتم بالرب. ཁོའེ་ཨ་རོན་ལ་ཟེརས། ཁྱོ་རང་ངི་འི་མི་གུན་ལ་ཨི་ཙམ་ངན་པ་སྡིག་པ་ཅོ་ཅུགས་ཏེ་ཁོང་གུན་ནི་ཁྱོ་རང་ང་ཅི་ཅོས། ཏེ་ནེ་མོ་ཟེས་རིའི་ཀ་ཡ་ཝ་ཡོད་ས་ལོགས་ཏེ་སོང་ཡང་ཟེརས། འི་མི་གུན་ནི་སེར་རི་སྐུ་འདྲ་ཅོས་ཡང་ཏེ་བོའ་ཅོལ་ཏེ་སྡིག་པ་ཆེན་མོ་ཅོས་ཏེ་ཨིན་ནོག། ཇུ་ཇུ་ཁོང་གུན་ནི་སྡིག་པ་ཤགས་པ་སལ་ལ་ཛད། ཨིན་ནའང་མ་སལ་ན། ཏེ་ནེ་ཉེ་རང་ངི་མི་གུན་ནི་མིང་བྲིའ་ཛད་ཁན་ནི་སྤེ་ཆའེ་ནང་ནེ་ངའེ་མིང་ཐེན་ན་ཛད། ཡ་ཝའེ་ལན་སལས། ངའེ་གྱབ་གལ་ལ་སྡིག་པ་ཅོ་ཁན་གུན་ནི་མིང་ངའེ་སྤེ་ཆའེ་ནང་ནེ་ཐེན་ཨིན། མོ་ཟེས་སི་ཡ་ཝའ་ཟེརས། ཉེ་རང་ངི་ངའ་མོལས། འི་མི་གུན་ངའེ་ཁ་ཆད་ཅོ་ཁན་ནི་ས་ཆའ་ཁྱེར། ངའེ་ཁྱོ་རང་གྱལ་ལ་ཅོས་ཏེ་ཤེས་སད། ཡང་ཁྱོ་རང་ཉམ་པོ་ང་ཐད་པོ་ཨིན། ཨིན་ནའང་ཉེ་རང་ངི་སུ་ངའ་རོགས་ཅོ་ལ་ཀལ་ལ་ཛད་ཅེས་པོ་ངོན་ཅུག་ག་མ་ཛདས། གལ་ཏེ་ཉེ་རང་ང་ཉམ་པོ་དེན་བའ་ཐད་པོ་ཨིན་ན། ཉེ་རང་ངི་ལམ་མི་ཀ་ང་ཁྲིད་ད་ཛད། ཏེ་ནེ་ངའེ་ཉེ་རང་ངི་ཐུགས་གོངས་ཤེས་ཏེ་ངའེ་ཏུས་གྱུན་ཉེ་རང་ཐུགས་ཐད་ཅུག་ཉན་ཨིན། ཨིད་ཏུ་ཛད་དང་འི་གྱལ་ཁམས་པོ་ཉེ་རང་ངི་མི་ཨིན་ནོག། ཡ་ཝའེ་མོ་ཟེས་ལ་མོལས། སྔོན་ནི་ཙོགས་རྡོ་ལེབ་ལེབ་ཉིས་ཅོད། ཡང་ཁྱོ་རང་ངི་ཅག་ཁན་སྔོན་ནི་རྡོ་ལེབ་ལེབ་གུན་ནི་ཀ་བྲིས་ཁན་ནི་ཚིགས་གུན་ངའེ་འི་གུན་ནི་ཀ་བྲིན། ཡ་ཝའེ་མོ་ཟེས་ལ་མོལས། ངའེ་ཁྱོ་ཞ་ཉམ་པོ་ཆད་དོན་ཅོའད། ཇིག་རྟེན་ཡ་གྱལ་ཁམས་ཚང་མའེ་ནང་ང་སུ་ཞིག་གི་ཡང་མ་ཅོས་ཁན་ཧ་ལས་ཤེས་སི་ལྟས་ཤིག་ངའེ་ཨིས་ར་ཨེལ་པ་གུན་ནི་དུན་ལ་ཅོ་ཨིན། ང་ཡ་ཝའེ་ཁྱོ་ཞའེ་ཕིའ་ཅོ་ཁན་ནི་ལས་གུན་ཏེ་ཙམ་ཧ་ལས་ཤེས་ཡོད་ཁན་བོ་མི་ཚང་མའེ་ཐོང་ཨིན། ཀ་གུན་ནི་ཕྲོའ་ཁྱོ་ཞ་དུག་གད།